ବର୍ତ୍ତମାନ ପ୍ରାଣାୟମ କହୁଛନ୍ତି ତ ନିଜ ମୁହଁରେ ନିଜେ କହୁଛନ୍ତି ଯେ ମୋତେ ଟିକେ ଦେଖା ବୋଲି ମୁଁ ପ୍ରାଣାୟମ କରୁଛି ବୋଲି ଲୋକମାନେ ମୋତେ ଦେଖନ୍ତୁ ଅତି ଟିକେ ଭାବୁନା ସେଥିପାଇଁ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ତ ଶୁକ୍ରବାର, ଆପଣମାନେ ବି ସମସ୍ତେ ଜାଣିଥିବେ। ତ ମୁଁ ତ ଭଲରେ ଅଛି, ଭାବୁଛି ଆପଣମାନେ ବି ବହୁତ ଭଲରେ ଥିବେ। ତ ଚାଲନ୍ତୁ ଡେରି ନ କରିକି ଆମେ ଆମ ଭିଡ଼ିଓକୁ ଷ୍ଟାର୍ଟ କରିବା। ଦେଖନ୍ତୁ, ଏଇଟା ତ ମୋର କମ୍ପ୍ୟୁଟର ରୁମ୍, ଆପଣମାନଙ୍କୁ ମୁଁ କାଲି ଦେଖାଇଥିଲି। ତ ଦେଖନ୍ତୁ, ଏବେ ବସିକି ଆମ ସାର୍ ଏବେ କମ୍ପ୍ୟୁଟର ଚଲାଉଛନ୍ତି। ତ ସେ କମ୍ପ୍ୟୁଟର ତାଙ୍କର ଚଲାଉଛନ୍ତି। କମ୍ପ୍ୟୁଟର ଚଲାଉଛନ୍ତି ହେଇ ଦେଖିଲେ। ଏଇଟା ହେଉଛି ତାଙ୍କର ନୋଟ୍ ଖାତା, ତ ସ୍କ୍ରିପ୍ଟିଂ ଖାତା, ସେ ତାଙ୍କର ଏଇଥିରେ ସ୍କ୍ରିପ୍ଟିଂ କରନ୍ତି। ବୋଉ ଆମର ସାବୁନ ଦେବାରେ ପୁରା ତତ୍ପର ହେଇକି ଆସିଛନ୍ତି। ବୋଉ ଟିକେ ହାଇ କହିଦିଅ। ବୋଉ ଏବେ ହାଇ କହିଦେଲେ, ସେ ଏକାଥରେ ତମକୁ ହାଇ ବାଇ କରିସାରିଲେଣି। ଏଇ ଦେଖନ୍ତୁ ଆମର କେତେ ବେଲୁନ ଲାଗିଛି, ମୁଁ ଦେଖେଇନଥାନ୍ତି, ବୋଉ କହିବାରୁ ମୁଁ ଆପଣମାନଙ୍କୁ ଦେଖାଉଛି। ଦେଖନ୍ତୁ, ମୋ ବୁଢ଼ୀ ମା ବସିକି ଚା ମୁଢ଼ି ଖାଉଛନ୍ତି, ଜୋରଦାରରେ ଖାଇ ଚାଲିଛନ୍ତି, ଜୋର ଭୋକ କରୁଛି ନା, ତ ସେଥିପାଇଁ କା। ଦେଖନ୍ତୁ ଫ୍ରେଣ୍ଡସ୍, ଆମ ତୁଣ୍ଡୁରୀ ରିଲ୍ସ କରୁଛି, ରିଲ୍ସ କରିକି ଦେଖୁଛନ୍ତି। ତା ମୁଣ୍ଡ ଏତିକି ଚନ୍ଦା ହେଇଯାଇଛି। ଆପଣଙ୍କ ମାନଙ୍କର ବି ଯଦି ଚନ୍ଦା ଦୋଷ ଅଛି ତାହେଲେ କମେଣ୍ଟ କରନ୍ତୁ, ଯଦି ନାହିଁ ଯଦି କୁହନ୍ତୁ, ମୁଁ ଦେବି, ସେଇଟା ଉପାଡ଼ି ଦେବି। ହେଇ ଦେଖନ୍ତୁ, ଇଏ ହେଉଛି ଆମର ଜେଜଙ୍କର ଫଟୋ, କିନ୍ତୁ ସେ ଏବେ ଆଉ ନାହାନ୍ତି। ମୋ ବୋଉ ହେଇ ଡାଲି, ସେଇଟା କ'ଣ, ଦହି, ଦହି ଦହି ଗୋଳଉଛନ୍ତି। ଦେଖନ୍ତୁ, ଏଇ ଆମର ଟିଭି ଲାଗିଛି, ଆପଣମାନଙ୍କର ବି ଯଦି ଟିଭି ଅଛି ତାହେଲେ ମୋତେ କମେଣ୍ଟରେ କୁହନ୍ତୁ। ଆମର ତିତିଲି ଲାଗିଛି। ଡାଲିଟା ବଘାଇ ଦେଉନ, କରିଦି ସେଇ ପ୍ରେସର୍ରେ ଛୁଙ୍କ କରୁନ। ଚାଲନ୍ତୁ ଫ୍ରେଣ୍ଡସ୍, କିଛି ସଉଦା ନାହିଁ ବୋଲି ମୋ ବୋଉ କିଛି କରିପାରୁନାହାନ୍ତି, ଚାଲ ଆମେ ଏବେ ସଉଦା ଗୁଡ଼ାକ କାଢ଼ିଦେବା। ବାପା ଏବେ ମାର୍କେଟ ଯାଇଥିଲେ ତ ସଉଦା ନେଇକି ଆସିଛନ୍ତି। ଦେଖନ୍ତୁ, ମୁଁ ଚକୋସ୍ ଟିକେ ଭଲ ପାଏ ତ ସେଇଥିପାଇଁ ବାପା ମୋ ପାଇଁ ଚକୋସ୍ ନେଇକି ଆସିଛନ୍ତି, ମୁଁ ଖାଇବି ବୋଲି। ଆପଣମାନେ ବି କିଛି ଚକୋସ୍ ଖାଇବେ ତାହେଲେ କମେଣ୍ଟ କରି କୁହନ୍ତୁ, ମୁଁ ଦେବି। ଏଇଟା ହେଉଛି ଆମର ସର୍ଫ ଗୁଣ୍ଡ, ସର୍ଫ ଗୁଣ୍ଡ ନାହିଁ ବୋଲି ଆମର କେତେ ସାର୍ଟ ପ୍ୟାଣ୍ଟ ପଡ଼ିଛି ସଫା ହେଇପାରୁନି, ସେଥିପାଇଁ ବାପା ସର୍ଫ ବି ଆଣିଛନ୍ତି, ଆଉ ବିସ୍କିଟ୍ ବି ଆଣିଛନ୍ତି। ଆମ ବୁଢ଼ୀ ମା ଟିକେ ବିସ୍କୁଟ୍ ନ ଖାଇଲେ ଚା ପିଅନ୍ତିନି, ତ ସେଥିପାଇଁ କା। ଆଉ ଇଏ ହେଉଛି ଚା ପତି, ସୋରିଷ ତେଲ, ଚାଲ ଆମେ ତେଲଟା ପୁରେଇଦେଲେ ବୋଉ ଏବେ
ତ ମୋ ବୋଉ ବର୍ତ୍ତମାନ ପାଇଁକା ଡାଲି ବଘରୁଛନ୍ତି ଆଉ ମୁଁ ଚପସ୍ ଖାଉଛି। जैसे जैसे हम आगे बढ़ेंगे इन मेनी मूव्स को और मजीद यूज करेंगे और ज्यादा बहुत समझ में आता रहेगा, लेकिन अभी के लिए बस इतना लेकिन आपको न्यूज का भी ख्याल रखना है। सही है, एक ही जगह से बनाने के लिए आप बनेंगे तो कौन सी उनके चांसेस आएंगे। तो अभी तो सारे जगह इनको हम एक ही जगह से यूज करेंगे। सो हम यहाँ कैपेसिटी का करूँ तो हमारे ब्लू की कैपेसिटी डाउन है, ये इसकी नीचे से चॉकलेट आंचल। फ्रेंड्स मत आज तले बस बस बहुत बोरिंग लगुला तो से मुझे छात उपर को बुला देखु आमर जड़े भाज संध्या दौंट पल से लाज कर देखु एवं से माने मो हजबैंड से एबे योग करचंदी माने प्राणायाम करचंदी, एटा तांकर प्राणायाम करिवा टाइम तो से संध्या बेले आ सकाळ टिके प्राणायाम करंती काहे कि ना तांको सब बेले थंडा ना तो सेथि पई आ मो बो आइचन तांको देखिया तांको पुओ को जगियो काहे तांको पुओ कि नै जबे कि छातपुर काले कोन कर कर देबे से टाइम के जगिया को आछंदी। आ मते बोरिंग लगभग मुझे उपर पलि अटा चकड़िया को मत प्राणायाम कर भल लगे ना कहीं मो देहटा सब फिट से देखा यहाँ हूँ आम छात उपर मो छतरटा भी कते सुंदर है देखु चारिपख जाक गछ आकाशटा भी बहुत सुंदर लगुच रेडेबुल देखले आईटा हूँ आमर ठाकुर घर आगे गले संध्या दिह बर्तमान प्राणायाम करचंती तो निज मुहरे निजे कहते मत देखा बोली प्राणायाम करें लोक मैंने मत देखु अति टे भावना से आउले कर रख बस आपण मैंने एम तो जोग कर दाढ़ी और रख ना माँ भाई देख बाड़ी भी गोटे कदमी होपण बाड़ी जी कमेंट रे कहतु आम जोग कर ଏଇଟା ହେଉଛି ଆମର ଠାକୁର ଘର ତ ଆମର ସନ୍ଧ୍ୟା ବିଦ୍ୟା ସରିଲାଣି
देखिले एटा होची हमर रोड देखिले सेमिति करनी सेमिति कले जंग दीटा हुगुली पळैबो। तो चलंतु आम आज टिके चूड़ा भसा बनैबा। ଏବେ ଆମର ଚୁଡ଼ା ଘଷା ବି ହେଇଗଲା। ଦେଖନ୍ତୁ ଫ୍ରେଣ୍ଡସ୍, ମୋ ଚଢ଼େଇ ମାନେ ବି କେତେ ଏନ୍ଜୟ କରୁଛନ୍ତି। फ्रेंड्स आज वीडियो तो एतिके थिला। तो मो वीडियो को तो आपण मैंने समस्ते देखिले। तो कमेंट रे कहुंतु मो वीडियो टी केमती लागिला आउ समस्त को शेयर मध्यम करंतु। कमेंट रे कहुंतु केमती मो वीडियो टी लागुची। आज पई एतिके रहुची। टाटा बाय बाय। आउ मो वीडियो को प्रतिदिन देखिबा पई सब्सक्राइब मध्य करंतु। मु ठीक टाइम रे आपण पाखरे पहुंच जीवी। तो रोज टाटा।